ไปเส้นมัวโดดีวิตอเรียมาไว้บ่ฮู้ดีวิตอเรียมาไว้สิยินดาคว่ำท่าล่ะบ่ฮู้ยินดาซิลิคอนแท้ท่าล่ะบ่เนาะกาเปลี่ยนบัวตรวจก็พี่แล้วอีกสุยช่องลั้นนี่แหละลั้นจองจองนุปัญญาลั้นจองผิดแต่ตัวจองไม่รู้บ่เนาะเนเนเลหล่าๆอ๋อบ่เนาะหล่าๆอ๋อสุบิ๊ดดีคลีนดีนิวบัวนี่พี่แล้วเลิกไปดาบ่เนาะเอ้าวิตอเรียเซ้งมาตัดพี่แล้วคลีนดีนิวบัวนี่พี่แล้วคว่ำไปดาบ่ရှင်ฮู้45อ่ะปิบิสรอ45อ่ะปิบิสรุษิอะคูสุดีเป้วดทาได้သူတို့ဘယ်လိုပြောမလဲထိုင်းတဲ့ bra ပေါ့နော်အဲ့ bra ရယ်ဆိုလို့ရှိရင်ချွတ်လို့ရပြီပေါ့အခုဆိုရင်စွီရဲ့ဟိုဟာကလုံးဝကိုမတဘဝတိုင်လေးဖြစ်သွားပြီအဲအရန်ကြီးလဲမာမနေတော့ဘူးပျော့လေးနဲ့ပေါ့နော်ကိုရဲ့ရင်သားအတိုင်းကိုဖြစ်သွားပြီအဲ့ကြောင့်မို့လဲစွီအရန်စိတ်ကျင်တယ်လို့ရှိပါတယ်ဒီမှာခွဲရတာရောဒီကကလင်းဂျီလိုဘောကဆံဝော်တွေလဲအရန်တော်လို့ပေါ့နော်အဲ့ကြောင့်မို့ခုတိဘာဟိုဖွာဖွာပေါ့နော်ဖွာဖွာဟဲ့လို့ပြောမှာလားမပြောကဆိုကလို့ပြောမှာလားဒီဘာမှအဲ့လိုမျိုးထိခိုက်ဒဏ်ရာတွေမဖြစ်ပဲအဲ့လိုငါကျင်မှုတွေဘာမှမဖြစ်ပဲနဲ့ဟိုလက်ခြေကျော်လက်ကျော်ဘာမှမဖြစ်ပဲနဲ့ခုလိုမျိုးပေါ့နော်အဆင်အဆင်ပြေပြေနဲ့လှလှပပဖြစ်အောင်ဆိုပြီးတော့လုပ်ပေးလို့ကလင်းဒီနူကိုရောဗီဒီယိုရောကျေးဇူးတင်ပါတယ်ဗီတိုရီယာဆေးရုံမှာဝဲနက်စင်တာဖွတ်ပွဲကြီးကိုလာတက်ရောက်တာပါရှင်ဒီဖွတ်ပွဲကြီးမှာဆိုကြဗီတိုရီယာနဲ့ The Clinic Dino ဘွားနေပြီးတော့ဖိတ်ကြလို့ပေါ့နော်လာပြီးတော့တက်ရောက်ဖြစ်တာဖြစ်ပါတယ် service အရန်ကောင်းတာပေါ့နော်ဒီဘာလို့ဘယ်လိုလဲဆိုတော့လူနာရေးပုံမှာနှွေးထွေးတယ်အဲလိုအပ်ခေါ်စရာတော့မလိုတစ်ချိန်လုံး follow up လုပ်ပြီးတော့လာလာမေးနေတယ်ဘာလို့အပ်လဲဘာဘယ်လိုခံစားနေရလဲဘယ်လိုခက်ခဲဖြစ်နေလဲနေကောင်းရဲ့လားအဆင်ပြေရဲ့လားဘယ်နာအဆင်ပြေတာရှိလားတစ်ချိန်လုံးလာမေးနေတာပေါ့နော်အဲအဲ့ဒါကြောင့်မလို့လူနာရီအတွက်ကကိုနေမကောင်းတဲ့ခါကျရင်အိမ်မှာနေမကောင်းရင်တော့အိမ်ကလူတွေပြုစုဆောက်ရှောက်တာအဲ့လိုမျိုးကိုယူးဆိုင်တာခံကျင်ကြရတယ်လေအဲ့ဆိုတော့ဒီမှာကျတော့အဲကျမ်းမာရေးအပိုင်းအိယာအယောဒီလိုနှွေးထွက်မှုတွေရောပေးတော့ပေါ့နော်ကျမ်းမာရေးရလဲစိတ်ချလို့ရတယ်အဲ့ကြောင့်မလို့ဒီမှာတက်ရတာတော့တကယ်ကိုမှစိတ်ချမ်းသာပါတယ်ဟုတ်ဒီ wellness center မှာဆိုလို့ရှိရင် nutrition program တွေရတယ် well wellness program တွေရတယ်ပြီးလို့ရှိရင် aesthetic program တွေရတယ် counseling program တွေလည်းရပါတယ်ရှင်ဟုတ်ဒီ wellness center ကကြတော့ဒီ service တွေအများကြီးရှိရလေခွဲစိတ်တာတို့တခြားကျန်းမာရေးနဲ့ပတ်သက်တဲ့ service တွေရှိတဲ့အပြင်မှာအခုက wellness center ဖွင့်ပြီးတော့ဒီလိုမျိုးservice နောက်ထပ်တွေထပ်တူပြီးတော့လုပ်လိုက်တာပေါ့နော်ဒီ Victoria စေယုံမှာတခါတည်း one stop service အနေနဲ့ရအောင်ဆိုပြီးတော့ဘယ်လိုမျိုးခက်ခဲနာကျင်မှုတွေဖြစ်ဖြစ်ဘယ်လိုမျိုးယောဂဖြစ်ဖြစ်ဘယ်လိုမျိုးလှပတ်ကျင်တာဖြစ်ဖြစ်အကုန်လုံးတနေရာတိုင်းမှာရအောင်လုပ်လိုက်တာဆိုတော့လေတကယ်မှအရင်စစ်နေပါတယ် Okay အဲ့ကကွယ်စေးအနေနဲ့ဆိုလို့ရှိရင်ဒီမှာဘာလို့ထိုးသိလဲဆိုရင်recommend လုပ်ချင်လဲဆိုလို့ရှိရင်ပေါ့နော်ဒီမှာကျွမ်းကျင်တဲ့ဆရာဝန်ကြီးတွေရှိရယ်ပြီးလို့ရှိရင်တုတ်ပြတဲ့ကကွယ်စေးတွေကလည်းတကယ်ဥမာနိုင်ငံအစ်စ်မီ brand ကောင်းတဲ့ကောက်ွယ်ဆေးတွေပဲတုံးပြုတ်ပေးထားတာတွေ့တဲ့ကြောင့်မလို့ကိုယ့်ရဲ့ယောဂအတွက်ကိုလည်းစိတ်ချရရတယ်ပေါ့နော်ပြီးတော့ကောက်ွယ်ဆေးဆိုတဲ့အရာအတိတ်အတိုင်းမှာအရန်ကိုရေးကြည့်ရယ်လူတိုင်းအတွက်ကိုအရန်ရေးကြည့်ရအရာတစ်ခုဖြစ်တယ်ဘာလို့ဆိုတော့ကအဲတဲရတဲ့အချိန်မှာလဲကိုချေးကိုမှန်အောင်ထိမ့်ပေးရတယ်ပေါ့နော်အဲကိုချေးကလွဲတာနဲ့အနိတ္တံမထီရောက်တော့ဘူးအဲ့လိုမျိုးရှိတဲ့အတွက်ကြောင့်မလို့ဒီစိမ့်ယုံကြီးမှာကျတော့ဝီတိုရီယာစိမ့်ယုံမှာကျတော့ဒီကိုချေးကိုအဓိကထိမ့်ပေးပြီးတော့လိုအပ်တဲ့ကိုချေးနဲ့ထိမ့်ပြီးတော့လူနာကိုလုတ်ပေးရယ်ပေါ့နော်ဥတာပေးရပေါ့အဲ့အတွက်ကြောင့်မလို့ကာကွယ်ဆေးထိုးတဲ့သူတွေအတွက်လည်းတကယ်ဥမာ safe ဖြစ်တယ်ထိရောက်တဲ့ရလက်တွေအာနိသင်တွေရတယ်ဖြစ်တဲ့အတွက်ကြောင့်မလို့ကာကွယ်ဆေးဆိုလို့ရှိရင်လောဘကူပါစိတ်ချလက်ချနဲ့ထိုးသင့်ပါတယ်ဒီဝီတိုရီယာမှာပေါ့နော်ဟုတ်ကဲ့ဒီမှာရတဲ့ nutrition program မှာဆိုလို့ရှိရင်ပေါ့နော်ဆွေတို့ကလေးရနေပြီးတော့လူကြီးအထိတက်ကြီးရွယ်အိုးခိုးကြီးဖွားကြီးတွေအထိပေါ့နော် counseling လုပ်လို့ရပါတယ်ဒီကလေးဆိုလို့ရှိရင်လည်းဖော်ပြမှုနောက်ကျနေတဲ့ငါးနှစ်အောက်ကလေးလေးနေရနေစပြီးတော့counseling လုပ်ပေးပါတယ်လူကြီးရဆိုလို့ရှိရင်လည်းဘွားရီမှာဆိုလို့ရှိရင်ကျမ်းမာရေးဂရုစိုက်ဖို့လိုအပ်လာပြီပြီးတော့ကျဘာတတ်တွေချိုးရင်းနေလဲဘာလိုအပ်နေလဲအဲ့လိုမျိုးလေးတွေကိုလည်းဒီမှာလာပြီးတော့ counseling လုပ်လို့ရတယ်လို့ body builder အပိုင်းလုပ်နေတဲ့သူတွေအတွက်ကိုလည်းဒီမှာကိုယ် body အတွက်ဘယ်လိုလေးစားတော့ရင်ဘယ်လိုထိသိမ့်လို့ရနိုင်မလဲဆိုတာမျိုးလေးတွေလည်းလုပ်လို့ရပါတယ်ပြီးတော့ weight gain weight loss အဲဒါကတော့လူတိုင်းလိုအပ်နေတဲ့အချက်ဖြစ်မယ်လို့ထင်ပါတယ်ဒီ weight loss တွေဆိုလို့ရှိရင်လည်းကိုယ် weight ကျင်လို့ရှိရင်ဘယ်လိုစားတော့နေထိုင်ရမလဲဘယ်လိုပြုမှုနေထိုင်ရမလဲအဲတနေ့စာကိုဘယ်လိုစားတော့ရမလဲ weight gain ဆိုလို့ရှိရင်လည်းအဲ့လိုပဲအဲတနေ့စာကိုကိုဝေဂေးဖြစ်အောင်စမ်းမရင်ညီရတဲ့အစားစာတွေကိုဝေဂေးဖြစ်အောင်ဘလောက်စားတော့ရမလဲဆိုတော့တွက်ချက်ပြီးတော့ဒီမှာ counseling လုပ်ပေးလို့ရလုပ်ပေးနေပါတယ်ဟုတ်ကဲ့
อ๋อโอเคที่เปลี่ยนไว้ปีไว้สุดรอบเนาะนอกจากเปลี่ยนไว้ตัวผู้ตัวกูเปลี่ยนเสียงอะไรบ่เนาะที่ที่ก็อังกฤษอ่ะบ่อังกฤษอ่ะไปอู่ที่ก็ทำเปลี่ยนเสียงนี่แหละพิลุเชนนอกจากก็รอที่เลือดเดียบ่เนาะนู่นเป็นยังไงปัตตะเลือดเดียคอมเมอร์เชียลชูรีไลฟ์ซีรีที่ก็กูไลฟ์ซีรีบ่ตัวละบ่เนาะไลฟ์ซีรีเลือดเดียพิลุเชนเนี่ยที่กูว่าเลยยินดีคุยอะไรติดมือจ่าติดสุดรออย่างนี้เราช่างมือเลยเราลุ้มยาติดจริงๆเราไม่ซ้อลุ้มยาติดบ่เนาะจริงๆเราอย่างนี้ซ้อจริงเลยอะไรที่อะไรบอกกูที่ก็จำมาอีกก่อนบอกกูจำมาอีกก่อนเลยนี่ทันที่ไปเขากูสื่อการจะมิสแพลนเนี่ยมาบอกเนาะเสียทัวร์นี่ไปดูลุ้มมิสแพลนเนี่ยมาโอ้กัมพูชามาตอบยังยาบามเลยใช่เขาเนี่ยเราพยายามเขาเยอะเลยเราติดจ้าเราไม่ติดยาติดใช่โอเคโอเคไอ้พ่อมาเขาอยู่จะไม่เล่าที่ชีวิตที่ก็เปลี่ยนเส้นทางเลยโอเคที่ก็รออีบิวตี้ป้ายเย่ว่า language ป้ายเย่พิลุเชียนเย่ดีบอดี้ป้ายเย่ปอพิลุเชียนบอดี้เลยจีนเนี่ยเป็นเนี่ยเทมาป่ารอเลยเนี่ยเลยกูแล้วกูรู้กูบอกเลยปอล่าองที่ก่อนเนาะจีนเลยซะแม้พิลุเชียนเสียทัวร์เลยมีไอ้สปูตินเป็นมาที่จะจำรู้เสียเนี่ยตามไปพี่ว่าก่อนเนาะหรืออัตราเลยเลือกตัวบ้างไหมเช่นที่ก็เราสื่อเย่อันเนี่ยเช่นก็อังกฤษอ่ะปอเนาะอังกฤษอ่ะก็จะรอที่ได้สกาเปียวจริงจริงสกาเปียวพูดแล้วที่แบบยากเลยสิ่งบ่มาที่รู้มีตัวมีเอามูทิฟพี่อังเปียวพูดส่วนมีมาลูกเปียวแต่เด็กมีมาลูกส่วนนั้นยากเลยกูจะเจนท่าเปียวสกาเปียวไหนนะบ่แต่เมื่อที่มีมาลูกอังกฤษลูกเปียงเปียงวิเปียวมาสูรุ่งเอ็มมาภาษาเปียงในยันเนี่ยลูกอ่ะลูกเจ้าเลยเจ้าตาเลยสิ่งบ่มาสูรุ่งตีได้แต่เมื่อสิ่งสตรัตติเนี่ยสูรุ่งมีเลือดชีอะบ่เนาะอาจารย์มือลูกสิ่งบ่มาเลยอยู่ที่มุชชินเปียวไหนเอาสูบีดอกบ่ที่ก้าอย่างเลี้ยวป่านเลยครับสุดยอดcommunication ไปของสุดยอดว่ามั้งเจ้าป่านเลยสุดยอดสุดยอดสุดยอดอาตัดใช้ communication รูปแบบที่เนี่ยก็คือกูก็เนาะยังก็ได้แหละกูว่าซีวายเลยเลิกพูดเลยไอ้จะช้าเปลี่ยนไอ้ company เลิกเดย์marketing ไปเดย์ย้ายเลิกพูดอะไรที่เราจะที่ช่วยจูเลยไอ้ยาสุดยอด communication อาจารย์เราอะคือเปลี่ยนมาเลยดูเนี่ยประเด็นสุดยอด communication ก็กำลังไหนเนี่ยอาจารย์ communication ไปของสุดยอดเราไม่เจ้าใช่อาจารย์ช่วยจูเลยเราสุดยอดเราอยู่ยามไม่หาหมู่บุปผาเนาะสุดยอดดีใจตัวเองเราเข้มแข็งเลยนะดูเนี่ยมันสมมติได้ทุกส่วนเลยใช่ทีนี้ปอนเนาะสุดยอดที่วิตอริยาเย่วันนั้นสุดไปเลยโอ้ลาเตยตาผิดแต่จำรู้ป่ะเนาะที่วิตอเรียมาย่าได้ service lady กูแหละที่ one stop service ป่ะเนาะอกลงตะเนียได้มาย่าได้ผิดแต่จำรู้ที่จิชุ่นี่ได้ลูจิเมเนี่ยป่ะเนาะจ้ามาเยด้วยปะตะรู้ชิงบ่ามาขอนซ้าเสียไม่รู้เป็นแต่ที่วิตอเรียโอลาแก่ปุ๊สิอ่ะတော့ပြောချင်ပါတယ်ဘာလို့ဆိုဘာမှတိုင်ပင်เสียလဲအကုန်เสียဝင်ရှိရယ်ကိုဘာပဲနေရာဘာပြတ်ကျင်လဲဘာလူကျင်လဲအလှပလားကိုခန္ဓာကိုယ်တွက်လားခွဲစိတ်မှုတွက်လားယောဂတွက်လားအကုန်ရှိတာဖြစ်တဲ့အတွက်ကြောင့်မလို့အဓိကစိတ်ကျန်းမာရေးတွေတွက်ပံပါရှိရယ်ပေါ့နော်မက်တယ်ပိုင်းဆွေးနွေးမှုတွေပါရှိရတဲ့အတွက်ကြောင့်မလို့လုံးဝစိတ်ချရတဲ့အတွက်ကြောင့်မလို့ဝီတူရီယာကိုလာခဲ့ဖို့ဆိုရဖိတ်ခေါ်ကြပါတယ်နောက်ထပ်လည်းပေါ့နော်ဆွေယူကိုလည်းပြန်ပွဲလေးသွားတဲ့ခါကျရင်နုပညာလုပ်တဲ့ခါကျရင်လည်းအများကြီးအားပေးကြပါအောင်လို့ပြောကြပါတယ်ကျေးဇူးတင်ပါတယ်ဟုတ်